Hello everyone, welcome back to my channel. କେନ୍ତା ଅଛନ୍ ସମସ୍ତେ? ଆଉ ଏଇଟା ଆମେ ଯାଉଥିଲୁ ଘଣ୍ଟେଶ୍ୱରୀ। ତ ଦେଖୁନ୍, ଆମେ ଏଇଟା ତିନି ଜଣ ଯାଉଥିଲୁ। ଆକ୍ଚୁଆଲି ନା ଆମକୁ କାରରେ ଯିବାର ଥିଲା, ଲେକିନ୍ ଯେନ୍ ଦିନ ଆମେ ଏଇଟା ଯାଉଥିଲୁ ନା, ହେଦିନର ୱେଦର ନା କାଫି ବଢ଼ିଆ ଥିଲା, ସକାଳୁ ବର୍ଷା ହେଇଥିଲା। ତ ଆମେ କାରରେ ଯିବାର ପ୍ଲାନ୍ କ୍ୟାନସେଲ୍ କରିକିନା ନା ବୁଲେଟ୍ରେ ଗଲୁ। ମାନେ ବାଇକ୍ରେ ଗଲେ ବେଶୀ ଭଲ୍ ଲାଗ୍ସି ନା ଏନ୍ତା ୱେଦରରେ ଟିକେ ଲଙ୍ଗ୍ ଡ୍ରାଇଭ୍ ପାଇଁ। ଆଉ ମୁଇଁ ମୋର୍ କଥା କହିବି କି ନା, ମତେ କାର୍ ବିଲକୁଲ ପସନ୍ଦ ନାଇଁ। ମତେ ବାଇକ୍ ନା ବହୁତ ଭଲ୍ ଲାଗ୍ସି। ବାଇକ୍ରେ କେନ୍ସି ନିକେ ବି ଯିବାର୍ ଲାଗି ମତେ ବହୁତ ଭଲ୍ ଲାଗ୍ସି। ୱେଦର ବି ଥିଲା, ଖରା ବି ନାଇଁ ହଉଥାଏ, ଆଉ ଖରାରେ ତ ବିଲକୁଲ ମାନେ ବାଇକ୍ରେ ଯାଇ ହିଁ ନାଇଁ ହୁଏ। ତ ନା ଏଇଟା ଭଲ୍ ଲାଗ୍ବା କହିକିନା ଆମେ ଫିର୍ ନା ଏଇଟା ବାଇକ୍ରେ ଯାଉଥିଲୁ। ଆଉ ରାସ୍ତା ଦେଖୁନ୍, ଏତେ ବଢ଼ିଆ ଲାଗୁଥିଲା ନା, ଆମେ ଯାଉଥିଲୁ ଯେ ମାନେ ପୁରା ଖାଲି ରାସ୍ତା, ଆମେ ଖାଲି ହାୱା ମାରୁଥିଲା ଆଉ କାଣା ଏଇଟା। ଆଉ ଦେଖୁନ୍, ଆମେ ଏଇଟା ପାଖ ପାଖ ପହଞ୍ଚି ଆସିଥିଲୁ ନା, ସବୁଆଡ଼େ ଖାଲି ଗଛ ମାନେ ଥିଲା, ଗ୍ରିନେରୀ ଗ୍ରିନେରୀ ଟାଇପ୍ ଲାଗୁଥିଲା, ବହୁତ ବଢ଼ିଆ ଲାଗୁଥିଲା। ଆଉ ଥଣ୍ଡା ବି ବହୁତ ଲାଗୁଥିଲା, ବର୍ଷା ହେଇଥିଲା ନା। ଆକ୍ଚୁଆଲି ଆସବାରଟା ବି ହଠାତ୍ ପ୍ଲାନ୍ ବନଲା କି ଯିବାର ଅଛେ ଘଣ୍ଟେଶ୍ୱରୀ କହିକିନା, କାଏଁ କି ଲାଷ୍ଟ ଟାଇମ୍ ଯେନ୍ ଆମେ ଆସିଥିଲୁ ନା, ହେ ଟାଇମ୍ରେ ନା ମୋର୍ ଗୋଡ଼ର ଲାଗି ମୁଇଁ ମନ୍ଦିର ଭିତରକେ ଯାଇ ନାଇଁ ପାରଥାଇ। ତ ମୁଇଁ ଭାବଲି କି ଚାଲ ଛୁଟି ଅଛେ ମାନେ, ଆଉ ବେଶୀ ଦୂର ବି ନାଇଁ ପଡ଼େ ଆମର୍ ଘରୁ, ତ ହେଥିର୍ ଲାଗି ନା ଯାଉଁ କହିକିନା ନା ଭାବଲୁ ଆଉ ସଡନ୍ ପ୍ଲାନ୍ ବନାଲୁ। ଲେକିନ୍ ନା ବର୍ଷା ସକାଳୁ, ଇ ଦିନ ସକାଳୁ ନା ବହୁତ ବର୍ଷା ହଉଥିଲା, ତ ଆମେ ଆଉ ଯାଇ ନାଇଁ ହୁଏ ନା ଭାବଲୁ। ଫିର୍ ଏଇଟା ଆମେ 11:30 ବଜେ ଆଡ଼େ ବାହାରଲୁ। ଫିର୍ ଯେନ୍ତା ବର୍ଷା ଛାଡ଼ଲା ନା 11:30, ତ ଦେଖୁନ୍ 11:30 ହେନ୍ତା ଲାଗୁ ବି ନାଇଁ ଥିବା, ମାନେ ୱେଦର ବହୁତ ଭଲ୍ କରିଥିଲା ନା, ହେଥିର୍ ଲାଗି ଭଲ୍ ଲାଗୁଥିଲା। ଆଉ ଖରାରେ ତ ବିଲକୁଲ ବାହାରି ହେଇ ନାଇଁ ପାର୍। ଏଇଟା ତ 8-9 ବାଜିଲେ ହିଁ ଖରା ପୁରା ହେଇଯାଉଛେ ନା, ତ ବିଲକୁଲ ନାଇଁ, ମାନେ କୋଶ୍ଚିନ୍ ହିଁ ନାଇଁ ଆସେ କି କେନ୍କେ ଯିବାର ଅଛେ, ଘରୁ ବାହାରବାର୍କେ ଇଚ୍ଛା ହିଁ ନାଇଁ ଲାଗବାର୍। ତ ଏଇଟା ଥିଲା। ଆପଣମାନେ ଭ୍ଲଗ୍କେ କଣ୍ଟିନ୍ୟୁ କରୁନ୍, ଦେଖୁନ୍। ଆଉ ଗୁଟେ ମୁଇଁ କେନ୍ତା ବହୁତ ସୁନ୍ଦର ଜିନିଷଟେ ବି ଦେଖାବି ଆଗକେ ଇ ଭିଡ଼ିଓରେ ଏକା, ଆପଣମାନେ ଦେଖୁନ୍। ଏଇଟା ଗୁଟେ ଗାଁଟେ ବୋଧେ ନି? ହେଁ? ଏଇଟା ଗୁଟେ ଗାଁଟେ ବୋଧେ ନି? ପାହାଡ଼ କେତେ ସୁନ୍ଦର ହେଇଛେ। ୱାଓ। ପହଞ୍ଚି ଗଲା ନା। ଏନ୍ତା ରାସ୍ତାରେ ଖାଲି ଆଜି ୱେଦର ବି ଭଲ ଅଛି ନା? ଏଇଟା କାଣା କାଣା ମାନେ ବନୁଛେ ତାହେଲେ, ବନୁଛେ ବୋଧେ। ଏଇଟା କାଣା ପାର୍କ ଟାଇପର କାଣା କାଣା ବନଉଛନ୍। ଆଜି ଭିଡ଼ କେନ୍ତା ଥିବେ ଯେ। ୱାଓ, ଏଇନା କାର୍ ମାନେ ତ ଏଇନୁ ପୁରା ଲମ୍ବିଛନ୍, ଆଜି ବି ଭିଡ଼ ଅଛନ୍। ଆଉ ଆମେ ଏବେ ପହଞ୍ଚି ଗଲୁ ଘଣ୍ଟେଶ୍ୱରୀକେ। ଆଉ ମୋର୍ ୟୁଗକେ ଦେଖୁନ୍ ଆଜି। ୟୁଗ, ଟିକେ ହାଇ କରିଦିଅ ବାବା। ହାଇ। ଡାଲା ଦେବି, ପଲିଥିନ୍ ଦେବି? ଯେନ୍ଥିରେ ଦେଲେ ଚଲବା। ଡାଲା ବି ଦିଅ ଫିରହାଲ। ଦୀପ ଗୋଟେ ଦେବି? ହଁ। ଗୋଟେ? ହଁ, ଗୋଟେ ଦିଅ। ତ ପାନି ଅଛି ତ ନଡ଼ିଆରେ? ହଁ, ପାନି ଅଛି। ଏଇ ବେଟା। ଦେଖି, ଅଙ୍କଲ ଗାଲି ଦେବେ। ଅଙ୍କଲ ଗାଲି ଦେବେ। ସେ ଆଜି ଟିକେ ଖାଲି ଅଛେ ନି? ବର୍ଷା ବର୍ଷି ହେଇଛେ ବୋଧେ। ନହେଲେ ସେଥର ତ ବହୁତ ଭିଡ଼ ଥିଲା। क्या हुआ? ନାଇଁ, ନାଇଁ। ଆଚ୍ଛା, ଇଏ ଡିମାଣ୍ଡ ନାଇଁ କଲା, ଏଇଟା ନେମି, ସେଟା ନେମି କହିକି। ୱାଓ, କେନ୍ ଷ୍ଟାଇଲ୍ ଏଇଟା? କି ଷ୍ଟାଇଲ୍? ଏବେ ଆମେ ଯାଉଛୁଁ, ୟୁଗ୍ ସେ ଘଣ୍ଟି ଦେଖିକିନା ନା ଘଣ୍ଟି ବଜାବି କହୁଛେ। ଟେକି ଦିଅ ତାକେ ଟିକେ, ବଜାବା। ଠିନ୍ କରିଦିଅ। ଜୋରେ ବେଟା। ଜୋରେ। ନାଇଁ ପାରବେ। ଆଉ ଏବେ ଆମେ ଦର୍ଶନ କରି ସାରିଲୁନ। ଏଇଟା ଦେଖୁନ୍, ପଛଆଡ଼େ ମୋର୍ ବ୍ୟାକ୍ ସାଇଡ଼୍ରେ କେତେ ପାନି ଅଛେ। ଲାଷ୍ଟ ଟାଇମ୍ ଯେନ୍ ଆସିଥିଲୁ ନା, ଏତେ ପାନି ନାଇଁ ଥାଇ। ଆଜି ବର୍ଷା ବି ହେଇଛେ ନା, ହେଥିର୍ ଲାଗି ପାନି ବହୁତ ଅଛେ। ଆଉ ତାର୍ ଫ୍ଲୋ ବି ନା ବହୁତ ଜୋର ଜୋରେ ଯାଉଛେ, ମାନେ ଆଜି ନି, ଆଉ ୟୁ ଯଦି ତଲକେ ଯିବା ବେଲେ ନା, ପାନି ଏକେ ହିଁ ଯିମି କହବା, ହେଥିର୍ ଲାଗି ତାକେ ନାଇଁ ନେବାର୍, ସେ ସେନ ଖେଲୁଛେ। ଦେଖୁଛ, ଆଉ ଗୋଟେ ବହୁତ ସୁନ୍ଦର ଜିନିଷଟେ ଦେଖୁନ୍, ପାନି କେତେ ବଢ଼ିଆ ସେ ଆସୁଛେ, କେତେ ସୁନ୍ଦର ଦିଶୁଛେ। ଗୋଟେ ସେକେଣ୍ଡ, ମତେ ପାଖକେ ମୁଇଁ ନଉଛେ, ପାଖକେ ନେଇକି ଦେଖିବେ। ୱାଓ! ଲେକିନ୍ ଏନ ପୁରା ନା ବର୍ଷା ହେଇଛେ, ମାନେ ପୁରା ପାନି ପାନି ହେଇଛେ ସବୁଆଡ଼େ। ଏଇଟା ଦେଖୁନ୍, ଓ ମାଇ ଗଡ୍! ଆମେ ଲାଷ୍ଟ ଟାଇମ୍ ଯେନ୍ ଆସିଥିଲୁ ନା, ଏଇଟା ଏଇନ ପାନି ନାଇଁ ଆସୁଥେ, ଏଇଟା ପୁରା ଶୁଖା ଥିଲା। ଦେଖୁନ୍। ହେ ଭଗବାନ, ବହୁତ ସୁନ୍ଦର ଦୃଶ୍ୟ। ପାନି ଛିଟା ପୁରା ହାୱା ଧୂଆଁ ଧୂଆଁ। ବେଶୀ ପାଖକେ ନାଇଁ ଯାଅ, ବେଶୀ ପାଖକେ ନାଇଁ ଯାଅ। ୱାଓ! କେତେ ଏରିଆରେ ପୁରା ପାନି, ପାନି, ପାନି। ନା, ଆମେ ଉପର ଯେନୁ ପାନି ଯାଉଥିଲା ନା, ସେ ତାର ଉପରକେ ଆଇଛୁଁ। ଏଇଟା ଦେଖ, ଏଇଟା ଉପରୁ ଇନୁ ପାନି ଯାଉଛେ ଏଇଟା। ଗଛ ମାନେ ସବୁ ଏଇଟା କାଟୁଛନ୍, ଏଇଟା ମାନେ ଦେଖ, କାଟିକିନା ନା ସେଟା ସବୁ ତଲେ ପଡୁଛେ। ପେନ୍ଥା ପେନ୍ଥା। ଆଉ ଇଆଡ଼େ ପୁରା ଜଙ୍ଗଲ, ଜଙ୍ଗଲ। ଜଙ୍ଗଲ, ଇଆଡ଼େ ପାନି। ରାସ୍ତା ବାକି ଯେନ୍ତା ହେଇଛେ ଯେ ମୋର୍ ଗୋଡ଼ ଆଉଥରେ ଭାଙ୍ଗି ଭୁଙ୍ଗା ନାଇଁ ଯାଉନ ଏନ୍ତା ଲାଗୁଛେ। ଆଉ ଦୁହି ବାପ ପୁଅ ଆଗେ ଆଗେ ଯାଉଛନ୍ ଏଇଟା। ପାନି ଦେଖୁନ୍, ଆଉ ବହୁତ ସଫା ପାନି ବି, ଏନ୍ତା ନାଇଁ ସେ କି ମଇଲା ପାନି। ସବୁଆଡ଼େ ପାନି, ପାନି, ପାନି। ଏନ୍ତା ଜାଗାକେ ଆସ୍ଲେ ନା ପୁରା ମାଇଣ୍ଡଟା ପୁରା ଫ୍ରେଶ୍ ହେଇଯାଏସି, ପଜିଟିଭିଟି ଆଏସି ବହୁତ। ତାର ସାଉଣ୍ଡ ବି ଦେଖୁନ୍ ନା କେନ୍ତା ପୁରା, ମାନେ ଗୁଟେ ରିଲାକ୍ସିଂ ସାଉଣ୍ଡ ପୁରା ଆସୁଛେ। ଦେଖେଇଥିଲି ଗଛ ମାନେ କେନ୍ତା ବଢ଼ିଆ ସୁନ୍ଦର ସୁନ୍ଦର। ଇ ଗଛ ମାନେ କେନ୍ କାଟି ଦଉଛନ୍, ଫିକି ଦଉଛନ୍ ଏଇଟା। ହଁ, ବାକି କେତେ ସୁନ୍ଦର ହେଇଛେ ଦେଖ ତ ଗଛ। ଦେଖୁନ୍ ତ, ଏଇଟା ପୁରା ପେନ୍ଥା ପେନ୍ଥା ହେଇକିନା କେନ୍ତା ଗଛ ମାନେ କେତେ ସୁନ୍ଦର ହିସାବେ ଆଉଛେ, କାଟୁଛନ୍ ଏଇଟା ସଫା କରବାର୍ ଲାଗି। ହେନ ବି ଦେଖୁନ୍ କେତେ ପେନ୍ଥା ପେନ୍ଥା ହେଇକିନା ଆସୁଛେ ପୁରା। ଦେଖୁନ୍ ଏଇଟା। ଏଇଟା ରୋପୱେ ଏଇଟା। ଏଇଟା ନା ଯେନ୍ ମାନେ ଗୋଶାଲା ଆଡ଼ୁ ଆସନ୍ ନା, ଇଆଡ଼ୁ ଆସନ୍। ବାକି ଆମେ ତ ଇଆଡ଼ୁ ନି ଆସନ୍, ଆମେ କେନ୍ ଆଡ଼ୁ ଆସ୍ଲା କି? ଚାନ୍ଦପୁର ଆଡ଼ୁ ଆସ୍ଲା। ଇନୁ ଦେଖୁନ୍, ଏଇଟା ପାନି ଯାଉଛେ ଏଇଟା ତଲକେ।